ሰኒ ዕላም ወሰኒ ማስያም ሓይሳም ወሓይሳት መጣበለት ቴሌቪዝዮን ኤረትርያ ምን እንዴ አትሌና እግል ዮም ምሴት ዱሉይ ለሀለ አክባር እንቀድመልኩም። አክባር ለቀድግልኩም መሐመድ ጅማ መሐመድ ዑመር አና። ካሰልፍ ለዐባይ ርእሱ። እት ምዴርየት አዶብሐ ለትበና አሽራም መሐገዝ ለልሰተ ማይ አዳም ወንዋይ አርሃ። እት አቅሊም ምግብ ወራት አሸቲል ፍገሪት ሰኔት ትትረከብ ምኑ ክምሰል ህሌት ተአምራ። እት ለትፈናተ ምዴርያት አቅሊም ምግብ እግል ሕጉዛም ጀሃት ሰዳይት ገብአት። ኤኮዋስ ዲብ ደውለት ማሊ ጋብእ ለጸንሐ መኔዕ ክምሰል ረፍዐት ተሐበረት። እት ጀርመን ለገብአ ወዐለ ነዐር ሊብያ እግል ልትሀወን ዲብ እትፋቅ ክምሰል በጽሐ ለትሀድግ ህለ። ፍግረት ብሪጣንያ ምን እትሓድ አውሮፓ ለትበጽሐት እትፋቅየት፣ እትሓድ አውሮፓ ካልኣይ ወክድ ንቃሽ እግል ሊዴ ዱሉይ ክምሰል ኢኮን አከደ። እት ምዴርየት አዶብሐ፣ እዳረት ደዋይሕ አዶብሐ ንኡሽ ለአትበነው ክልኦት ሽርም ዮም ዓመት እብለ ዐለት ከረም ቅዝር ካፊ ማይ ሰበት ጸብጣ፣ መሕገዝ ለልሰቴ ማይ አዳም ወንዋይ ዲብ አርሀዮት ፍገሪት ዐባይ ዋድየ ህለ። እብለ ሓለት ለለትነየተው ስካን እብ ለብዕ እግል ኢልትመላእ መሻክፍ ማይ ዲብ ድብአት ለረከዘ ለለአደምዕ አሽቃል ሕፍዘት ማይ ወትርበት ወዱ ክምሰል ሀለው ሙዲር ለምዴርየት አሰይድ መሐመድ ዑመር ድራር ሐበረ። ስካን እብ ጀቶም እግል አርወሐቶም ወንዋዮም ማይ እግል ልርከቦ ረዪም ሳዖታት ገይሶ ክምሰል ዐለው እንዴ ሸርሐው፣ እትሊ ወክድ እሊ ላኪን እብ ፈድል እለን ናይሽ ረሀየት ክምሰል ረክበው ሐቆለ ሐበረው፣ ለለህይባ ካድም ደማነት ወጽበጥ ማየን እግል ረዘቆት እብ ዕጾፍ እግል ልሽቀው ክምሰልቶም አከደው። ምዴርየት አዶብሐ ዲብ ስስ እዳራት ደዋይሕ ለልትከምከመ ዝያድ 16,000 ሸዐብ ለነብር ዲበ ምዴርየት ተ። እት አቅሊም ምግብ ዲበ ሐልፈ 26 ሰነት እብ ብሕታ እብ ሽቅል መዓያ ወእብ ኬሰት ረአስ ማል ዐማር ከረም ወእበ ሰርገለ በራምጃት ሸቲል ዝያድ 10,000 ሄክታር ለገልብብ ዓጮይ ክምሰል ሸተለ ሸርሐ። እሊ ለከስስ ተቅሪር ሀላ እግልና ከታም ጽባጡ ምን መንሱር ዑስማን። እት አቅሊም ምግብ ዲበ ሐልፈ 26 ሰነት እብ ብሕታ እብ ሽቅል መዓያ ወእብ ኬሰት ረአስ ማል ዐማር ከረም ወእብ ለትፈናተው ለሰርገለ በራምጅ ሸቲል ዝያድ 10,000 ሄክታር ለገልብብ ዓጩይ ትሸተለ። እት ፈርዕ ሐርስ አርድ አቅሊም ምግብ በዐል መቅደረት ሸቲል አሰይድ ኪዳነ ተክለ እግል እሊ ለሸሬሕ ሸባባት ወደረሰ ለልትረከቦ ዲቦም ስካን ሀዘጋ ዲብ ዮም 6 ኦክቶበር ፊራሮ ሸትል ዲብለ ወደው ዲበ መናሰበት ቱ። ሸቲል ምስል በርከት ሕያያም እብ ዓመት ምስል ሐያት ቢንአድም ህዬ እብ ፍንቱይ ለልትጻበጥ ክምሰልቱ ለሐበረ አሰይድ ኪዳነ፣ ስካን ሀዘጋ እግል ለነስአወ ምስዳር ሐቆለ ሐመደ አስክ ጋምል ዋጅብ መታብዓት ወመራዕየት እግል ሊደው ዲበ አትፋቀደ። እተ ሐልፈ ሰኖታት ዲብ ምዴርየት በሪክ፣ ደገጊት ጸዐዘጋ፣ ዐዲ ቆንጺ፣ ዐዲ ያቆብ፣ ሀዘጋ ወዐዲ ቢዴል፣ እት 2750 ሄክታር ዲብለ አግአወራታት ካረሮት ወሽቅየት አሽርዓት ለሸተለ ዓጩይ ክምሰል ጋምላ ወዲብ ደረጀት ሰኔት ክምሰል በጽሐ ለሐበረ አሰይድ ኪዳነ፣ ሸቲል ዕጨይ ክም ዓዳት እንዴ ትነስአ እብ ርሒቡ እግል ለአጠላሌ ክምሰል ወጅብ አትፋቀደ። መመቅርሐይ ናይለ ዲብ ሀዘጋ ለገአ በራምጅ ሸቲል ዲብለ ሀበየ ሐብሬ ለሽቅል ሸቀው፣ ክፋል ናይላ ዲብ መትባዳል ክጡጥ ካረበት ወማይ ክምሰልሁመ ጠወሮት መጎጎ አድሐነት ወሸቅየት ጼናሁ ለተሐፈዘ አሽቀት ለወደው ስርጉል ወራታት ክምሰልቱ ህዬ ሸርሐ። ሓይሳም ወሓይሳት መጣብለትነ ቀደም ዲበ ተሌ ከበር ነሐልፍ፣ እበ ሳደፋ ከለል ተቅኒ ዐፉነ ንብለኩም። እት ዐዲ ሞንጎቲ ምዴርየት መንደፈራ፣ ዐዲ ቆርሰት እባ ለልትአመር ድዋራት እብ መሰል ሰኔት ላቱ ሐረስታይ መንግስትአብ ሀብተሚካኤል ልሸቀል ሀለ ዐማር ሐርስ እብ ሰብ ምኤምረት ወስካን ሐምደ ረክበ። ለዋጅብ ትሩድ እግል ሐርስ ዱሉይ እንዴ ገብአ፣ ዲብ አርድ ገማል ለትበደለ አድብር፣ ፍገሪት ድቁብ ጅህድ ወምራድ ሽቅል ክምሰልቱ ለሐበራ፣ ዲብ ፈሬዕ ውዛረት ሐርስ ምዴርየት መንደፈራ በዐል መቅደረት ሕፍዘት ማይ ወትርበት አሰይድ መኮነን ፍሳዬ፣ ሐረስታይ መንግስተአብ እብላ ወደዩ ጅህድ 1.5 ሄክታር አርድ እንዴ አሽፈራ፣ ዲብ ፍሬ ለለህይብ ዲያ ደረጀት እንዴ ቀየራ ጀራዲን ለዐምር ዲቡ ክምሰል ሀለ አከደ። ዲብ ዐማር ጀራዲን ናይ 35 ሰነት መቅደረት ሽቅል ክምሰል ቡ ለሐበረ ሐረስታይ መንግስተአብ ሀብተሚካኤል እብ ጀቱ፣ ተጅርበቱ ወምን ሰብ መቅደረት ሐርስ ለረክበዩ ምክር እንዴ ትናፈዐ፣ ዲብ መንፈዐት ለኢዐለ ደብር ዲብ ምድር ዐማር ክምሰል በደለዩ አከደ። እት ረአስለ ወራታት ዐማር ጀራዲን ዲብ ተወቦት ሐጋሙስ ወንህብ ክምሰልሁመ ዲብ ሸቲል ክምሰል ከድም ለሸርሐ መሰል ሰኔት ላተ ሐረስታይ መንግስተአብ ለትትሐመድ ፍገሪት ረክብ ምኑ ሰበት ሀለ እብ ርሒቡ እግል አተላልየ ክምሰል ቱ አመርደ። ዲብለ ምዴርየት ብዝሓም እብ መሰል ሰኔት ለልትአመረ ሐረስቶት ክምሰል ሀለው ለሐበረ መስኡል እቅትሳድ ዐማር አሰይድ አከሌ ተስፈሚካኤል እብ እንክሩ፣ እሎም ክምሰል መሰል ሰኔት ለልትአመረ ሐረስቶት ዲብ ለትወቀለት ደረጀት እግል ልብጽሖ፣ ውዛረት ሐርስ ወእዳረት ናይለ ምዴርየት ሕስር እንዴ ሀበት ከድም ክምሰል ህሌት አከደ። እት ቀበት ዐድ ወካርጅ ለነብሮ መዋጥኒን ዲብ አቅሊም ምግብ ምዴርያት ጰራዲዞ፣ ጎዳይፍ ወበሬክ ለነብሮ ሕጉዛም ጀሃት ሰዳይት ወደው። እብ አሳስ እሊ ዲብ ዐዲ ሰግዶ እግል 460 ሕጉዛት ዓይላት ስካን እዳረት ደዋዬሕ ዐድ ሰግዶ ምዴርየት ጰራዲዞ እግል ክል ምኖም 500 ናቅፋ እብ ዓመት 230 አልፍ ናቅፋ ዲብ ልትካፈል፣ እት አሜሪካ ለነብሮ ምስል ለዐበው ውላድ ጎዳይፍ እግል 60 ሕጉዛም ጀሃት እግል ክል ምኖም 1000 ናቅፋ እብ ዓመት 60 አልፍ ናቅፋ ትበርዐው። ምዴርየት በሬክማ እት ጸዐዘጋ 331,500 ናቅፋ፣ እዳረት ደዋዬሕ ለትሌለው 575 ሕጉዛም ዲብ ልትካፈል፣ እት እዳረት ደዋዬሕ ወክድበ ሕድ እበ ትመስል ገበይ 541,000 ናቅፋ እግል 578 ሕጉዛት ዓይለት ትካፈለት። ዐዲ ቢዴሌ ዝያድ 189,000 ናቅፋ እግል 171 ሕጉዛት ዓይለት ተሀየበ። ነፈር ፈሬዕ ውዛረት ዓፍየት አቅሊም ምግብ ገዲም ምናድለት ነርስ አብረት የማኔ ተክለሃይማኖት እብ ሕማም ዮም 7 ኦክቶበር ዲብ አስመራ ዲብ 64 ሰነት ዕምራ አስተሽሀደት። እት ወሬሕ የናይር ናይ ሰነት 1975 እት ተናዚም ቅዋት ተሕሪር ኤረትርያ ለትነዘመት ገዲመት ምናድለት ነርስ አብረት የማኔ፣ ቀደም ሕርየት እብ ደረጀት ስርየት አስክ እብ ደረጀት ሐኪም በጠሎኒ፣ ሐቆ ሕርየት ዲብ እስብዳልየት ሐዝሐዝ እግል ሸዕበ ወወጠነ እብ መሰባል ለከድመት ምሔርባይት ተ። ገዲም ምናድለት ነርስ አብረት የማኔ በዐል ፈራዕ ወእም ሐተ ጅናተ። ዓደት ቀብረ ህዬ ዮም አርቦዕ 7 ኦክቶበር ሰዓት 4 ሐቆ አዝህር ዲብ መቅበረት ሹሀዳ አስመረ ተመት። ውዛረት ዓፍየት እብ እስትሽሃድ ገዲም ምናድለት ነርስ አብረት የማኔ ለልሰመዕ ሐዘን ዲብ ሸሬሕ እግል ዓይለታ ምስለ ለናደለው ወመሻቂተ ኤማን ወሰብር ለሀበኩም ትብል። ሓይሳም ወሓይሳት መጣበላትነ ለእግሉ ትታበዕ ለዐልኩም አክባር ዐቱ፣ ሐቆ እለ ሐጫር መትዐደይት አክባር ካርጅ መታብዐትኩም እንሴ። መነዘመት እቅትሳድ ድወል ምውዳቅ ጸሓይ አፍሪቅያ፣ ኤኮዋስ፣ ዲብ ዮም 18 ኦጎስት ዲብ ማሌ ሐቆ ለገአ እንቅላብ ሕኩመት ዲብለ ደውለት ዋድዮቱ ለጸንሐት ሐዝር ክምሰል ረፍዐቱ ማሌ 6 ኦክቶበር ዲብ አፍገረቱ ሸርሕ ሐበረት። ኤኮዋስ እለ ምስዳር እለ ክምሰል ነስአት ለሐበረት መትዐደይት ሕኩመት ማሌ እግል ልምራሕ እብ ርኢስ ለደውለት ምን ሸዐብ ለተሐራ ርኢስ ውዘራ ሙክታር ዖኔ፣ 25 አንፋር ምጅልስ ለጸብጥ መትዐደይት ሕኩመት ዲብ ዮም 5 ኦክቶበር ሐቆ ለአሰሳቱ። ኤኮዋስ እንቅላብ ለወደው ሐሽም ዐስከሪ ሰልጠት ምን ሸዐብ ለተሐሬት መትዐደይት ሕኩመት እግል ለሆባ፣ ክምሰልሁመ ዲብ ስጅን ለህለው ሲያሲይን ሰብ ሰልጠት ሕኩመት ለዐለው እግል ለጠልቆ እብለ ልብል ጠለባቱ ለምስዳር ርፍዐት ሐዝር ክምሰል ነስአት ለአክድ። ክምሰልሁመ መትዐደይት ሕኩመት ማሌ ምስለ ዲብ እንክር ቅብለት ናይለ ደውለት ለልትሐረኮ ቅዋት መትቃወመት ዲብ ሰነት 2015 እብ አሳስ ለትበጽሐት እትፋቅየት ሰላም ዲብ ሕኩመት ለቦም ተ መሻረከት ገርዘ እግል ትትአከድ እግሎም፣ ወእብሊ ክልኦት እብ ደረጀት ወዚር ለልሼሞ እግል ለህሉ እግሎም ለልብል ክምሰል ትትሐበረ። ሜርሓይ ናይለ እንቅላብ ለወደወ ሐሽም ዐስከሪ ህዬ ሰልጠቱ ደረጀት ናይብ ርኢስ ብድልት ህሌት። ነዓር ሊብያ እግል ልህዳእ ዲብ ዮም 5 ኦክቶበር እብ ገበይ ሱላስየት ዲብ ጀርመን ለገአ ወዐላ ፍገሪት ሰኔት ክምሰል ትረከበት ምኑ ወዚር ካርየት ጀርመን ሂኮ ማስ ሐበረ። ወዚር ማስ ዲብ ቅሩብ ወቅት መትዐደይት ሕኩመት ሊብያ እግል ትትአሰስ ክምሰል ቀድር ጌማመ ሐቆ ለሀበ፣ ክልኢቶም መትቃወመት ጀሃት ምስዳር ዐስከርየት እግል ኢልንሰአ ትፋቀደ። መትቃወመት ጀሃት ሊብያ መትበዳዳል አሲሪን እግል ሊደው ዲብለ ሐልፈ ወሬሕ ሰብተምበር ዲብ ምስል ለገአ ናይ ውቁላም ዐሳክር ላቶም ሰብ ሰልጠት ህድግ ዲብ እትፋቅ ክምሰል በጽሐመ ተቃሪር ለፍህሞ። ሓለት ሊብያ እብ ፍንቱይ ምን ሰልፍ ናይ ሰነት 2020 ዲብ ፍንጌ ዴሽ ሕኩመት ወመትቃወመት ጀሃት ዲብ በገብእ ለጸንሐ ሐርብ እት ለአኬት ደረጀት ክምሰል በጽሐት ልትአመር። 10 ሰነት ዋድየት ለህሌት ረብሸት ወአንዓር ሊብያ መስኩበት እግል ትርከብ ገብእ ለጸንሐ ጅህድ ድወል መንጠቀት አስክ እለ ፍገሪት ክምሰል ኢትረከበት ምኑ ልትአመር። መትአታታይ ካርጅ ለአግደ ሰበብ ናይ እሊ አርወሐት ብዝሓም አንፋር ለአፍነ ሐርብ ክምሰልቱ እግለ ሓለት ምን ቅሩብ ለታበ ጀሃት ለአክዶ። ፍግረት ብሪጣንያ ምን እትሓድ አውሮፓ እብላ ከስስ ለአትበጽሐ እትፋቅ እትሓድ አውሮፓ እግል ካልአይ ወክድ ንቃሽ ዱሉይ ክምሰል ኢኮን አትአመረ። እትፋቅ ትጃረት እግል ልግበእ ገብእ ለጸንሐ ጅሁድ ሰእየት ክምሰል ኢትረከበት ምኑ ብሪጣንያ ዲብ ሸሬሕ ለእትሓድ ህዬ፣ ገሌ ምን ለቀደም እለ ዲበ እትፋቅ ለትበጽሐ ንቃጥ እግል ልስምሖ ክምሰል ቀድር ጌማሙ እት ለህይብ ጻንሕ ቱ። ፍንጌ ክልኢቶም ለጀሃት ለትበጽሐት እትፋቅየት እቡ ለልትመራሕ ክምሰልቱ ለሐበረ እትሓድ አውሮፓ፣ ብሪጣንያ እግለ ስታቲብ ዲብ ፍዕል ሐቆ ለየአውዐለቱ፣ ለእትሓድ ምስዳር ቃኑንየት እግል ልንሰእ ክምሰል ቀድር ሐዘረ። ብሪጣንያ ሕር ላቱ እትፋቅ ትጃረት ዲብ ቅሩብ ወክድ እግል ትትመም ሊካሃ ዲብ ቀድም ጻንሐት ተ። ለእትፋቅ ትጃረት እንዴ ኢገብእ ፈጊር ብሪጣንያ እግል ልትመም ክምሰል ኢቀድርመ ልትዋገም ህለ። እብለ ዲብ ክልኢቶም ለጀሃት ክቡድ ከሳር እቅትሳድ እግል ልሳድፍ ክምሰል ቀድር ሰብ መቅደረት እቅትሳድ ለሐብሮ። ብሪጣንያ ዲብ እንቡተ ሰነት 2020 ምን እትሓድ አውሮፓ እግል ትፍገር ክምሰል ቀረራ፣ ምናተ ለሸቅል ወክድ እግል ልንሰእ ክምሰል ቀድር ጌማም ዲብ ልትሀየብ ጻንሕ ቱ። አክባር ዲላ ታማ ሰላመት ንትርኤ።